ປະຕິບັດທຳມະແລ້ວນີ້ ມາເຂົ້າໃຈແກ່ນທຳ ກໍທວນກະແສກັບມາຕື່ນຮູ້ຢູ່ພາຍໃນ ຈິດໄດ້ເຫັນຄວາມຈິງວ່າ ທີ່ເຄີຍເຂົ້າໃຈວ່າມີຮ່າງກາຍ ມັນບໍ່ແມ່ນຮ່າງກາຍເຮົາ, ທີ່ເຄີຍເຂົ້າໃຈວ່າອາລົມສຸກອາລົມທຸກເປັນເຮົາ ມັນບໍ່ແມ່ນອາລົມ ມັນບໍ່ແມ່ນເຮົາດ້ວຍ. ໄອ້ມະໂນພາບທີ່ນຶກຢູ່ນີ້ ມັນກໍບໍ່ແມ່ນມະໂນພາບ, ໄອ້ສຽງທີ່ເວົ້າຢູ່ນີ້ ມັນກໍບໍ່ແມ່ນສຽງ. ທັງໝົດນີ້ມັນເປັນທຳມະຊາດຢ່າງໃດຢ່າງໜຶ່ງທີ່ມັນກະເພື່ອມກະເພື່ອມຂອງມັນຢູ່ພາຍນອກ. ມັນບໍ່ໄດ້ບົ່ງບອກວ່າເປັນເຮົາຈັກຢ່າງເລີຍ. ທາດບໍລິສຸດໃສບໍລິສຸດນີ້ກໍບໍ່ມີຫຍັງທີ່ບອກວ່າເປັນເຮົາ. ຈະວ່າໄປແລ້ວ ເຮົາກາຍເປັນຄວາມວ່າງເປົ່າໃສໆ ເຮົາກາຍເປັນຄວາມວ່າງເປົ່າໃສໆ ທີ່ມັນເປັນຄວາມບໍລິສຸດທີ່ເລີດສຸດໆ ເປັນທາດຊີວິດ ເປັນກ້ອນຊີວິດ ເອົາຊີ້ດີກວ່າ. ພວກເຮົາໄດ້ປະຈັກເຖິງທາດຊີວິດ. ທາດຊີວິດນີ້ນະ ມັນມີຊີວິດຂອງມັນຢູ່ຕະຫຼອດ. ມັນບໍ່ມີຮູບຮ່າງ, ມັນໃສບໍລິສຸດມາກ ແລ້ວກໍ ໂອ້ໂຫ ຄັນພໍພວກເຮົາເຂົ້າເຖິງໄດ້ແລ້ວ ຈິດເຮົາຈະສະຫວ່າງຈ້າເລີຍ. ມັນຈະໃສປະກາຍຜຶກ ແລ້ວສະຫວ່າງຈ້າດ້ວຍ ມີສີແຫ່ງອົງປັນຍາ ເຄືອບຢູ່ໃນເນື້ອຈິດ ແລ້ວຈິດມັນຈະບໍ່ກັບມາເກີດອີກ.